ଦେଖ, ଇଟା ଆମେ ରାସ୍ତା ବନା ହେଇଛେ, ଆମର୍ ପିଲାମାନେ ଦେଖ ବନେଇଛନ୍, ମାନେ ଆମର୍ ସେଣ୍ଟରରୁ ଇଟା ତାଙ୍କର୍ ଘର୍ ଘର୍ ପର୍ଯ୍ୟନ୍ତ ଯିବା ରାସ୍ତା କରାହେଇଛେ। ଆଚ୍ଛା ପିଲାମାନେ, ରାସ୍ତା କିଏ ବନାଲା? ହେଁ? ଜଣେ? ହେଁ? ହଉ, ଠିକ୍ ଅଛି, ଜଣେ ବନେଇଦେଲ ଆଉ ସମସ୍ତେ ବନେଇଲ ନା ଧନମାନେ, ହାଁ? ଆମେ ସାହାଯ୍ୟ କଲୁ ନା ଧନମାନେ? ଠିକ୍ ଅଛି ପିଲାମାନେ, ବନାଲ ତ ବୀର, ଦେଖ ନୁ, ଦେଖ, ଇଆଡ଼େ ଦେଖ ରାସ୍ତା। ହଁ, ଠିକ୍ ଅଛି। ଗାଡ଼ି ଷ୍ଟାଣ୍ଡ କାଣା ଅଛେ? ହଁ? ଅଟୋ ଅଛି, କାର ଅଛି, ବୋଲେରୋ, ହେଲା? ବୀର, ଉଠ, ଠିଆ ହୁଅ। ତ ପିଲାମାନେ, ଇ ରାସ୍ତାରେ କିଏ ଯାଇସି? ଇଟା ଧର୍ମଗଡ଼ ରାସ୍ତାରେ କାର ଘର ଅଛେ କେଁ? ହଁ? Very good. ତାପରେ ଆଗକେ ଗଲେ ଆମର୍ ଗୁଟେ ହୁଡ଼ା ରାସ୍ତା ପଡ଼ବା। ହୁଡ଼ା ରାସ୍ତା ଆଡ଼େ କିଏ ଯାଇସି? କାର ଘର ଅଛେ? କିଏ ଯାଏସ? ହଁ? କେନ୍ ଆଡ଼େ ଅଛେ ହୁଡ଼ା ରାସ୍ତା? ଦେଖାଅ ତ। ହଁ? ହେ ଆଡ଼େ କିଏ ଯାଏସନ୍? ହଁ? ହଉ, ଜାଣି ପାରଲ ଧନମାନେ ଆମର୍ ରାସ୍ତା? ହଁ? ତାପରେ ମୁଇଁ କେନ୍ ଆଡ଼େ ଯାଇସି? ହଁ? ଇଆଡ଼େ ଜୟପୁର। ହଉ, ଇଆଡ଼େ ଆସ ଧନମାନେ ସମସ୍ତେ। ଦେଖ, ଠିକ୍ ସେ ଧ୍ୟାନରେ ଦେଖ ତ ପିଲାମାନେ, ପୁରା ଜାଣି ପାରବ, ହେଲା? ଆମର୍ ରାସ୍ତା ଦେଖ, ଇରୁ ଗନୁ ଆମେ। ଦେଖ, ଆମେ ସେ ରାସ୍ତା ବନେଇଛୁଁ, ଆମେ ସେଣ୍ଟରରୁ ଗନୁ, ସେଣ୍ଟରରୁ ରାସ୍ତା ବନା ହେଇଛେ ସିଧା। ଆମର୍ ସେଣ୍ଟରରେ ଦେଖ ଟ୍ରକ୍ ବି ଅଛି, ହେଲା? ତାପରେ ଆମର୍ ସେଣ୍ଟର ଅଛି, ହଁ, ସେଣ୍ଟର ସାଇଡ୍‌ରେ ପ୍ରାୟ ଟ୍ରକ୍ ଥିସି ଆଉ ଇଆଡ଼େ ଶଗଡ଼ ଗାଡ଼ି ରହିସି, ହେଲା? ତାପରେ ମେନ୍ ରୋଡରେ ଦେଖ କାର ଯାଉଛେ, ଟ୍ରାକ୍ଟର ଯାଉଛେ, ବସ୍ ଯାଉଛେ, ଜିପ୍ ଯାଉଛେ ଧନମାନେ, ହେଲା? ତାପରେ ଆମର୍ ଛକ୍ ପଡ଼ଲା, ହେଲା? ଛକ୍‌ରେ ଦେଖ ଧନମାନେ, ଆମର୍ ତ ଟ୍ରାଫିକ୍ ନାଇଁ ଏ, ଫିର୍ ବି ଆମେ ଟ୍ରାଫିକ୍ ଚିହ୍ନା ଲଗେଇଛୁଁ ଧନମାନେ, ଯେହେତୁ ଥିବାର କଥା, ହେଲା? ତାପରେ ଧନମାନେ ସିଧା ହେଲା, ସେଟା ଆମର୍ ଜୟପୁର ରାସ୍ତା, ହେଲା, ଯେନ୍ଟା କି ଆମ ଘର୍, ହେଲା? ତାପରେ ଧନ ଷ୍ଟାଣ୍ଡ ଅଛେ କି ନାଇଁ ଛକ୍ ନେ ଆମର୍? ଦେଖ ଇଆଡ଼େ, ଦେଖଲେ ଜାଣବ ଧନମାନେ। ଦେଖ, ଆମର୍ ଛକ୍ ନେ ନାଇଁ ସେ କେଁ ଗୁଟେ ଗଛ ଅଛେ ବଡ଼ଟା, ହେଲା, ଯେନ୍ଟା କି କହିସୁଁ ଆମେ ବଡି ଗଛ ବୋଲସୁଁ କି ନି, ବଡ଼ଟା, ହେଲା, ବର ଗଛ, ହେଲା। ତାପରେ ସାର୍ଟ ଉପରେ ନି କର। ତାପରେ ଷ୍ଟାଣ୍ଡ ଅଛି କି ନି ଧନମାନେ? ତାପରେ ରେଷ୍ଟ ହାଉସ ବି ଅଛି, ହେଲା। ତାପରେ ଗାଡ଼ି ଷ୍ଟାଣ୍ଡରେ କାଏଁ କାଏଁ ଗାଡ଼ି ଥିସି ଭଡ଼ା ଦେବା ଲାଗି? ହଁ, ଭେରି ଗୁଡ୍। ଅଟୋ ମାନେ ରହିସି, କାର ବି ରହିସି, ବୋଲେରୋ ବି ରହିସି କି ନାଇଁ? ହଁ, ଦେଖ, ଏନ୍ତା ଅଛି। ଇ ଧର୍ମଗଡ଼ ରାସ୍ତା ଆଡ଼େ କାର କାର ଘର ଅଛେ? ହଉ, ତମର ଦି ଜଣଙ୍କର ଘର ଅଛେ, ହେଲା। ଆଉ ସେ ଆଗକେ ଗଲେ ହୁଡ଼ା ରାସ୍ତାରେ କିଏ କିଏ ଯାଏସନୁ? ଭେରି ଗୁଡ୍ ଧନମାନେ, ଜାଣି ପାରଲ? ତାଲି ମାରି ଦିଅ ଧନମାନେ।